མཛེས་རྒྱན་ཅན་ནི་ལ་དྭགས་སི་ནང་ང་ལོ་གཞུང་སྐོར་གཡེངས་པ་གྲངས་མེད་ལ་ལེབ་བ་ནོག། ཡང་སྐོར་གཡེངས་པོ་ལ་དྭགས་པ་གུན་ནི་ཡོང་སྒོའི་རྒྱུ་ཆེ་ཤོས་ཤིག་ཨིན་ནོག། སྐོར་གཡེངས་པའི་ཀ་ནེ་ཕན་ཐོགས་གཞུང་འཁོར་རི་གནས་སི་མི་མང་ཀུན་ཚུགས་པ་ལུས་མ་ཞུགས་ག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་སྡེ་དཔོན་གཞོན་པ་འཛིན་སྐྱོང་གུན་དང་རྫོང་དཔོན་རྫོང་ངི་དཔོན་པོར་སོགས་པའི་ལས་བྱེད་པ་གུན་ནི་དམིགས་ཡུལ་དང་བསམ་ཚུལ་བཟང་པོའི་ཐོག་ནེ་སྒམ་ཡུལ་གུན་ནི་ནང་ང་ཧོམ་སྟེ་ཕན་ཐོགས་སལ་ཏེ་ནོག། हमारे गवर्नमेंट को भी धन्यवाद देता हूँ कि 2022 से हमको यहाँ पे टूरिस्ट रखने के लिए, होम स्टे के लिए बहुत कुछ सामान दिया है। ཁོང་ཚང་མའི་ཕྱོགས་ནེ་ཀམ་བལ་ར་ཛའི་ད་མ་ན་ཧར་ཨེག་ཅིག་ས་མན་སལ་ཞུ། འདི་ཕི་ང་ཡ་ཕན་ཐོགས་ཆེན་མོ་སོང་། ད་ལོ་ནང་ངི་འགྲུལ་ཆེ་རེ་བ་ཞུ། ཨང་རེ་ཟང་རེ་ཟང་ད་ནུབ་ར་རྒྱ་ལ་ཡོང་འདུག། ནུབ་ར་ད་སིན་དྲུན་ལ་ཆ་རུག། ཡང་སྐོར་གཡེངས་ལས་ཁུངས་སི་ཕྱོགས་ནེ་ཧོམ་སྟེ་འཆར་གཞི་ཕན་ཐོགས་ལེན་མཁན་གུན་ལ་སྦྱོང་བརྡར་རང་སལ་ཏེ་ནོག། སྐོར་གཡེངས་ལས་ཁུངས་སི་ཧོ་ཊེལ་སྲུལ་མཁན་གུན་ལ་སི་ཝེཇ་ཊི་རིཊ་མེན་ཊི་པི་ལན་པླག་དང་པླེ་འཆར་གཞི་ཕན་ཐོགས་སལ་ཏེ་ནོག། ཝ་ཊར་རི་སོར་སེས་པོ་ང་ཏང་དག་ས་ཚང་མ་རྒྱུས་ནོག་ལེ། ལེ་ནང་ཀོ་མ་ནི་ཉུན་ཆེན་ཡོད་དེ་ནོག། དེ་ནང་པོ་བོ་ནི་ང་ཏང་མང་ཁེ་ཧོ་ཊེལ་ཆེན་མོ་སོང་པ་སང་ཝེསྟ་ཆེན་ཡོད་དེ་ནོག་ལེ། ང་ཏང་ཆུ་STP་སོག་པིད་དེ་ཚང་མ་ཡོད་ཀ་ནི་ནང་ཀོ་དག་ས་ཚུགས་པའི་STP་མ་ནི་སུ་ཡང་བཏང་ས་མེད་ཀྱག་ལེ། དེ་དག་ས་ཡུལ་ལ་གུ་ཅོ་ཅེས་ཕི་ཡ་ང་ཏི་ཕི་ཡ་མ་ནི་ཕའི་ད་ཆེན་མོ་ནོག། ཚང་མས་ཡུལ་ཡུས་ཅོ་ཟེར། ཐེང་ཀིའུ་ཇུ་ལེ།